नमस्कार दर्शक बंधु मु टुटू मोर ये चैनल रे आपण मानक पुणी थे स्वागत जनाऊँ। बंधु आसतु आज देखा आम अंचलर परिवेश आउ डेरी करवानी बंधु एथर वीडियो स्टार्ट करवा स्टार्ट। नमस्कार दर्शक बंधु मु टुटू मोर ये चैनल रे आपण मानक पुणी थे स्वागत जनाऊँ। बंधु आज देखो ये हूँ सकाल समय मैंने 7टारू 7:30 8टा मध्यर कथा बर्तमान आज आसी आमर माने आमर घर घरणी आमर ये जो चुली जालनी जाल संग्रह करने आपण तो देखुंत ये जगह गुड़ाक आंगे आसी सुरक्षा निमंते जो कहना कौन जे इंग्राजी रे कौन बॉडीगार्ड से हिसाब से जाल संग्रह करने मुझे आसी ये हूँ आम अंचल आपण मान जो देखुं देखते एपटे देखा ये हूँ आम गाँ पोखरी किंतु एबे तो आउ कि पोखरी गाधो ना बहुत कम तथापि ग्रामर किसी दूर अच्छी से ये पोखरी की आउ के आसुना ये सब रास्ता बाड़ी जंगल माड़गला आज आसिली मु तो मोर आपण जदि पुराना भिएस होते माने मोर जानी मते मु यूट्यूब रे ब्लॉग वीडियो करे किंतु खाली ब्लॉग वीडियो मो ब्लॉगर बोले यूट्यूब खोलची चैनल किंतु मोर चैनल रे विभिन्न प्रकार वीडियो अपलोड होची नाटक रु छाड़ी आध्यात्मिक रु विभिन्न प्रकार जेतोले जा आसे सेतोले ता मु लोड करते यूट्यूब रे किए कौन गोटे आशा नहीं चैनल खोलता मोर सीमित किसी नहीं समस्ते तो जहाँ किसी जे जहाँ भी कर हिसाब रे मु भी एमती दिन करे देखिली यूट्यूब रे आगे देखिली ना यूट्यूब रू एमती चैनल खोला जाए एमती चैनल कले हुए एमती पैसा मिले तथापि पैसार आशा तो आम पक्षर असंभव कहीं ना यूट्यूब रे पैसा कमेवाटा आ सहज नुहे किंतु लोक कमाउछंती किंतु बहुत परिश्रम आउ बहुत गाइडलाइन धरी चलने पड़े से सब आम द्वारा संभव नहीं कारण जब यूट्यूब चैनल खोलने हुए ताहले आपण सीना यूट्यूब चैनल खोलीदेवे तार जी सेटिंग अच्छी तार जी गाइडलाइंस अच्छी आती जानवर अच्छी यूट्यूब रे आउ गोटे जिन सी के ओडिया अच्छी ओडिया भाषा अच्छी यूट्यूब रे किंतु तुम जी कर यूट्यूब तार जो गाइडलाइन गुड़ाक आउ सी जहाँ वार्निंग दब ता प्रोसेस गुड़ाक सी ओडिया न थाई ओडिया छाड़ी प्राय 25-26 प्रकार भाषा दरकार पड़े आहरी अधिक भाषा यूट्यूब रखी किंतु ओडिया नहीं जदि अधिक यूट्यूब व्यवहार करने आपण जो इंग्लिश ना इंग्राजी कहते आउ देखंतु मुझे कहबी आ मोर भाषा व्यवहार ठीक नहीं कारण मु तो मूर्ख पाठ साठ पढ़ना सत कथा कह गले मु 1 क्लास भी पूर्ण करनी स्कूल रहीगली कारण आमर हरिजन श्रेणी तथापि गरीब तेणुक पाठ पढ़ी पारे ना अन्य घरे ये जो नौकरी नागिबारे नागिगली मु पिला बेलू तेणुक पाठ साठ पढ़नी आज यूट्यूब चैनल खोली जिते जहाँ देखे जिते जहाँ मन हुए से अपलोड कर दिए चैनल रे किंतु जहाँ हो चैनल खोली 2 वर्ष पर 3 वर्ष होगा गला तथापि सेमती किसी गुरुत्व ना जिते जहाँ हम ता मुझे अपलोड कर दिए आज भी सेमती आसिली ये आसला ये सब प्राकृतिक दृश्य मो चैनल टे जब विजिट करेंगे बोले ता मत जानीपर मोर फास्ट बैनर रे लिखा जाए चैनल रे प्राकृतिक परिवेश
ଓ ଜଙ୍ଗଲି ଜୀବଜନ୍ତୁ ମାନେ ଜଙ୍ଗଲି ଜୀବଜନ୍ତୁ ମାନଙ୍କୁ ଦେଖିପାରିବେ। ମୋ ଚାଲାଣ ବ୍ୟାନରରେ ଏହା ଲେଖାଯାଇଛି। ତଥାପି ସେତିକି ମୁଁ ଯାହା ଲେଖିଛି ତାହା ମୁଁ କରିପାରୁନି, କାରଣ ଜଙ୍ଗଲି ଜୀବଜନ୍ତୁ ମାନଙ୍କୁ ଦେଖିପାରିବି ବୋଲି ମୁଁ କେମିତି ଚାଲାଣ ବ୍ୟାନରରେ ଲେଖିଦେଲି। ଆଉ ମୋର ଡିସ୍କ୍ରିପ୍ସନରେ ମଧ୍ୟ ତାହା ଲେଖା ହେଇଛି। କାରଣ ଆମେ ପାହାଡ଼ ଅଞ୍ଚଳ ରହୁ, ଆମ ଗାଁରେ ଗୋଟେ ପାହାଡ଼ ଅଛି, ପାହାଡ଼ ପାଖରେ ହିଁ ଆମର ଘର। ତେଣୁ ସିଏ ପାହାଡ଼ରେ ଆଗରୁ ହିଂସ୍ରଜନ୍ତୁ ମାନେ ରୁହନ୍ତି। ଏ ଯେଉଁ ସାମାନ୍ୟ ଢେଙ୍କିଆ, ଶାର୍ଦୁଳ, ଭାଲୁ ଏ ପ୍ରକାର ରୁହନ୍ତି। ତାପରେ ଏବେ କିଛି ଦିନ କିଛି ବର୍ଷ ପୂର୍ବରେ ସେ ଜାଗାକୁ ଆମର ଏରିଆରେ ବାରା ମାନେ ଯେଉଁ ବାରା ଘୁଷୁରୀ ଟାଇପ୍ର ଜଙ୍ଗଲି ଘୁଷୁରୀ ସେମାନେ ଆମ ଅଞ୍ଚଳରେ ପୁରା ଦେଖିବାଟା ସ୍ୱପ୍ନ ଥାଏ। ବର୍ତ୍ତମାନ ପାଇଁ ସେଟା ବହୁତ ସେ ଯେଉଁ ଜଙ୍ଗଲି ଘୁଷୁରୀ ଯାହାକୁ ବାରା କହୁଛନ୍ତି, ଆଉ ସେ ବାରା ଆଉ ମୟୂର ମଧ୍ୟ ଆମର ଏ ପାହାଡ଼ ଅଞ୍ଚଳକୁ ସବୁ ଆସିଗଲେ। ତେଣୁକରି ଆଉ ଯେଉଁ ଝିଙ୍କ ବିଭିନ୍ନ ପ୍ରକାର ଇଏ ଯେଉଁ ଜଙ୍ଗଲି ପାହାଡ଼ିଆ ଜନ୍ତୁମାନେ ରହୁଛନ୍ତି, କିନ୍ତୁ ସେମାନେ ଦେଖାଯିବାଟା ବହୁତ କମ୍। ଆଉ ଦେଖିବାକୁ ଗଲେ ମୋ ଚାଲାଣରେ ମଧ୍ୟ ଜଙ୍ଗଲି ଜୀବ ହିସାବରେ ଇଏ ଯେଉଁ ଢେଙ୍କିଆ ଯାହାକୁ ହେଟା ବାଘ କହୁଛନ୍ତି, ଆଉ ମୟୂର, ଆଉ ଏମିତି କିଛି କିଛି ଦୃଶ୍ୟ ଭିଡ଼ିଓ ବି ଅଛି। ଓ ଛାଡ଼ ସେ କଥା। ଆଉ ଆଗକୁ ଯିବା, ଦେଖନ୍ତୁ କେମିତି ପ୍ରାକୃତିକ ଦୃଶ୍ୟ ଆପଣମାନଙ୍କୁ କେମିତି ଲାଗୁଛି ଦେଖନ୍ତୁ। ଏପଟେ ଦେଖନ୍ତୁ, ଏଇଟା ହେଉଛି ଆମର ବନ୍ଧ। ଆଗରୁ ଏ ଗାଁରେ ଏ ବନ୍ଧରେ ଆମର ଦୁଇଟି, ଆମର ଏପଟ ଆମ ଗ୍ରାମର ଆମର ପଡ଼ୋଶୀ ଗ୍ରାମର ଏ ଦୁଇ ଗ୍ରାମର ମଧ୍ୟରେ ଏ ବନ୍ଧଟି, ଆର ନାମ ହେଉଛି ବଡ଼ ବନ୍ଧ। ଏ ବନ୍ଧରେ ଦୁଇଟି ଗ୍ରାମର ଲୋକ ଗାଧୋଉଥିଲେ। ରାତିରୁ ରାତି ଯାଏ ବନ୍ଧ କେତେବେଳେ ଖାଲି ନଥାଏ। ଆଉ ଏ ବନ୍ଧର ଏମିତି ଗୋଟେ ପାଣି, ଏ ବନ୍ଧର କେବେ ପଙ୍କ ନଥାଏ, ସବୁବେଳେ ତଳେ ବାଲି ଆଉ ଗୋଡ଼ି, ଆଉ ଯେତିକି କି ପଙ୍କ ହେଉଥାଏ ତା ଛାଣି ନେଇଯିବାର, ବିଲରେ ପଡ଼ିବାର। ଯେଉଁଠି ଧାନ ଚାଷ ହେଉଛି ଏବେ ତ ଆଉ କିଏ ବିଲରେ ପଙ୍କ ପକାଉନାହାନ୍ତି। ପଙ୍କ କ'ଣ ପକାଇବେ, ଖତ ବି ପକାଉନାହାନ୍ତି, ଯାହା ବି ପିଡ଼ିଆ ଦ୍ୱାରା ସେ ଯେଉଁ ଫସଲ ଉତ୍ପାଦନ କରୁଛନ୍ତି। ଆଗରୁ ପକାଉଥିଲେ ପଙ୍କ। ତାର ପୂର୍ବରୁ ଗୋଟେ ଶାସ୍ତ୍ର ଅଛି ଯେ ଖତ ପକାଇଲେ ବର୍ଷେ, ପଙ୍କ ପକାଇଲେ ପୁରୁଷେ। ଅର୍ଥାତ୍ ଖତ ଯଦି ପକାଇବେ ବର୍ଷ ଯାଇ ଭଲ ଅମଳ ହେବ, ଆଉ ପଙ୍କ ଯଦି ପକାଇବେ ପୁରୁଷେ ମାନେ ଜୀବନ ଥିଲେ ଗୋଟେ ପିଢ଼ି ପର୍ଯ୍ୟନ୍ତ ଜମି ସବଳ ରହିବ। ଏହା ଅଛି। ଏବେ ତ ଆଉ କିଏ ପଙ୍କ ଖତ ପକାଉନାହାନ୍ତି, ଆଉ ଏ ବନ୍ଧକୁ ବି କିଏ ଆସୁନାହାନ୍ତି। ବନ୍ଧ ପଙ୍କ ମାଡ଼ିଗଲା, ବାଳୁଙ୍ଗା ଘାସ ମାଡ଼ିଗଲା, ବନ୍ଧର ସୌନ୍ଦର୍ଯ୍ୟ କମିଗଲା। ଏପଟେ ଦେଖନ୍ତୁ, ଏଇଟା ହେଉଛି ବନ୍ଧ। ତାପରେ ଦେଖନ୍ତୁ, ଆଉ ଆପଣଙ୍କୁ ମୁଁ ଦେଖେଇବି ଆରପଟେ। ଏପଟେ ଦେଖନ୍ତୁ, ଆପଣ ଯାହା ଦେଖୁଛନ୍ତି, ଏଇଟା ଯେଉଁ ଟିକେ ଦେଖୁଛନ୍ତି ଦୁସୁଛି ପାଣି, ଏଇଟା ହେଉଛି ଆମର କେନାଲଟା, ଆମର 11 ନମ୍ବର କେନାଲ ଯାହାକୁ କୁହାଯାଏ। ଆମର ଇଚ୍ଛାପୁର କେନାଲର ଇଏ ଗୋଟେ ଫେରଟା। ଆଉ ଯିବା ବର୍ତ୍ତମାନ ଆମେ ଆରପଟକୁ ଯିବା, କେନାଲ ପାସ୍ ହୋଇ ଆରପଟକୁ ଯିବା। ଦେଖିବେ ଆମ ଜମି। ଏଇ ଦେଖନ୍ତୁ କେତେ ସୁନ୍ଦର ମାନେ ଫୁଲ ଫୁଟିଛି। ଦେଖନ୍ତୁ କେତେ ସୁନ୍ଦର ଫୁଲ ଫୁଟିଛି। ଆଉ ଆପଣମାନେ ଦେଖିବେ ଆରପଟେ ଯିବା, କେନାଳ ପଟେ ଯିବା, କେନାଳକୁ ପାସ୍ ହେଇକି ଯିବା। ଏଇଟା ପିଲାବେଳୁ ଏ ଜାଗାରେ ସବୁ ଆମେ ବୁଲିଛୁ, ଆମ ପାଇଁ ଏଇଟା ନୂଆ ନୁହେଁ। ଆଉ ପିଲାବେଳୁ ଆମର ବହୁତ ସାଥୀ ସାଙ୍ଗ ବି ଥାଆନ୍ତି। ଦେଖନ୍ତୁ ଏପଟେ ଆପଣ ଦେଖୁଛନ୍ତି, ଆମେ କେନାଳ ଆରପଟେ ଯିବା। ଏଇଟା ଦେଖନ୍ତୁ, ଏଇଟା ଦେଖନ୍ତୁ ଆମର କେନାଳ। ଏଇଠି ଦେଖନ୍ତୁ ଆରପଟେ ଆମେ ଯେଉଁଠି ଯେଉଁ ଥିଲେ ସେପଟେ ବନ୍ଧ ଅଛି। ଆମେ ଏବେ ବନ୍ଧରୁ ଏପଟେ ଆସିଲେ ଦେଖନ୍ତୁ, ଏଇଠି ଦେଖନ୍ତୁ ଆପଣ କ'ଣ ଦେଖୁଛନ୍ତି ଯେ ଗୋଟେ ଲୁହାର ମାନେ ବଡ଼ ପାଇପ୍ ଭଳିଆ ପଡ଼ୁଛି। କେନାଳ ଆରପଟ ବନ୍ଧରୁ କେନାଳ ପାସ୍ ହୋଇ ଆରପଟ ଜମିକୁ ପାଣି ଯାଏ। ପୂର୍ବର ଲୋକମାନେ ଏହା ସବୁ କରିଥିଲେ। ଆରପଟ ବନ୍ଧର ପାଣି ନଦୀ ପାସ୍ ହୋଇ ଆରପଟକୁ ଯିବ। ଦେଖନ୍ତୁ ଆମେ ଏ ପାଇପ୍ ଉପର ପଟେ ଆରପଟକୁ ଯିବା।
ପାଇପ୍ ଉପରେ ଆର ପଟକୁ ଯିବ। ଏଠି ଦେଖନ୍ତୁ ये जो केनाल पानी आसिले ये पाइप भितर केनाल पानी तो ये पाइप अच्छे आरपटर पानी केनाल एपट को आसे किंतु केनाल रे जब पानी आसो ये होल कराई ये होल रे पशि केनाल आरपट को जी बर्तमान आम आसी जाइए केनाल आरपटे ये हूँ केनाल भिडटा यहाँ पूरा प्राय बहुत दिन है यहाँ किसी काम है जंगल माड़ी गछपत्र मारी ए वर्ष किंतु सफा कर काम लगी बर्तमान आ काम फाइनल हैनी एबे हब यहाँ केनाल एटा पूरा पिचु पड़ो रोड हम तौक जा सब विभिन्न प्रकार सब खराब हो पड़ता सुविधा नाला किंतु ये वर्ष यहाँ काम करा बिल को पानी जावाई केनाल को सब करा नला बस यही नल आरपटर बंधर पानी केनाल पास एपट को आसे आपण मैंने जो देखुं ଆପଣ ମୋ ଚ୍ୟାନେଲକୁ ଭିଜିଟ୍ କଲେ ଲଙ୍ଗ୍ ଭିଡ଼ିଓରେ ତ ନାହିଁ ସର୍ଟ ଭିଡ଼ିଓରେ ଚ୍ୟାନେଲ ଭିଜିଟ୍ କରିକି ଦେଖିବେ ସର୍ଟ ଭିଡ଼ିଓ କେତିକି ଅଛି ମାନେ ଏ ଯେଉଁ ମୁଁ ଟ୍ରାକ୍ଟର ଚଲେଇବାର ଜମିରେ ଚାଷ କରିବାର କେତିକି ଭିଡ଼ିଓ ଅଛି ସର୍ଟ ଭିଡ଼ିଓରେ ଚାଷ କରିବାର ଆଉ ତଳି ପକାଇବାର ଧାନ ପକାଇବାର ଏମିତି କିଛି କିଛି ଭିଡ଼ିଓ ଅଛି ଦେଖନ୍ତୁ ଏଠି ସବୁ देखो आपण मानक मु जून कर देखो ए धान बाहर पड़ा आ ये सब जमी गुड़ाक यहाँ तो काम चलता बोली यहाँ ए वर्ष धान करा जाए ये सब काम चलता से पड़िया रहीगला यहाँ मु जो माने मालिकर ये सब बिल देखो ये जो चाष होती ये सब जा बिल ये सब ट्रैक्टर में चाष कर ए वर्ष ना 5 वर्ष है मु ये बिल सब ट्रैक्टर चाष करे माने सीजन आसिले रुआ समय चाष समय मु ट्रैक्टर चलाए अन्य समय ट्रैक्टर चलाए ना रूट रे ट्रिप करे ना कारण मत से पसंद ना माने कौन कहवा गले तार पूरा ट्रैक्टर चलेले दरमा कम से ट्रैक्टर एबे आउ ट्रैक्टर चलेले परिवार पोषाटा बहुत कष्ट होची कारण कम दरमा ट्रैक्टर ड्राइवर को आउ ट्रैक्टर ड्राइवर किमिति करंती ट्रैक्टर ड्राइवर कले से तार लेबर काम करंती प्लस ड्राइवर उभय पैसा हेले ही पोषौची मो धारणा जदि ड्राइवर हम ड्राइवर काम करिवो जदि लेबर हम लेबर काम करिवो पेट पोषापी किए कौन करती से किसी अभियोग करनी किंतु मत से पसंद ना मुझे करनी जदि ट्रैक्टर चलवा जाए ड्राइवर काम ही करे आउ जदि नहीं तो लेबर काम को जाए लेबर काम ही करे ड्राइवर प्लस लेबर यहाँ मोर पसंद ना है तो ड्राइवर हम ना तो लेबर हम आउ मत कौन काम कर मोर ड्राइवर लेबर ऑफिसर मो सब सामान कारण कर्म तो कर्म काम तो काम से ड्राइवर कौन लेबर हेले लेबर काम करवा ड्राइवर हेले ड्राइवर काम करवा से मोर किसी नहीं देखु ये सब जमी गुड़ाक मु आज को 4-5 वर्ष है चाष करे आगुरी भी मु कौन करी पिला बेलू ही चाष काम करें आ ये जमी जार तांकर ही निजर ट्रैक्टर थाए तांकर जमी रे मु माने हलिया कहुए हलिया रही धान दरमा
ବାର୍ଷିକ ଦରମା ସେଇଟା। ଆଉ ତାଙ୍କର ଜମିରେ ତାଙ୍କରି ଜାଗାରେ ହଳିଆ ରହି ତାଙ୍କ ଜମିରେ କାମ କରି ମୁଁ ହିଁ ଟ୍ରାକ୍ଟର ଶିଖେଇ ବାହାରକୁ ଗଲି। ଗୋଟେ କେବରୁ ମୁଁ ଗଲି 1997ରୁ ମୁଁ ଲାଇସେନ୍ସ କଲି। 97 ଲାଇସେନ୍ସ କରି ମୁଁ ଗୋଟେ କେତେଦିନ ଟ୍ରାକ୍ଟର ଚଲେଇଲା ପରେ ବାହାରେ ମଧ୍ୟ ଟ୍ରଲି କାମ ଆଉ ବିଭିନ୍ନ ପ୍ରକାର ସବୁ କାମ କରେ। ଆଉ କେତେଦିନ କାମ କଲା ପରେ ମୁଁ ଗାଡ଼ି କାମ ଛାଡ଼ିଦେଲି। ଛାଡ଼ିକିରି ପୁଣି ଚାଷ କାମକୁ ପଳେଇ ଆସିଲି। ଆଉ ଚାଷ ସିଜନ୍ରେ ହିଁ ଚାଷ କରେ। ଅନ୍ୟ ସମୟରେ ମୁଁ ଲେବର କାମ କରେ। ଯେକୌଣସି କାମ ମୋ ପାଇଁ ସେମିତି କିଛି ନାହିଁ, ମୁଁ ସବୁ କାମ କରେ। ମୂଲିଆମାନଙ୍କ ପାଖରେ ମିସ୍ତ୍ରୀମାନଙ୍କ ପାଖରେ ବାଲି ସିମେଣ୍ଟ ବଢ଼ାଏ, ଆଉ ପାହାଡ଼ରେ ପଥର ଭାଙ୍ଗେ, ଆଉ NRGS ବା ମାଟି କାମ କଲେ ମାଟି ଖୋଳେ, ମାଟି ଭୁଏଁ। ମୋ ପାଇଁ କାମ କରିବାରେ ମୋ ପାଇଁ ସେମିତି କିଛି ଏ କାମ ମୋ ପାଇଁ ସେମିତି କିଛି ନାହିଁ। ଆଉ ବର୍ତ୍ତମାନ ଏବେ ତ ଚାଷ ସରିଲା। ଚାଷ ସରିକିରି ଏବେ ତ ଗୋଟେ ମାସ ହେବ ବୋଧେ। ଆହୁରି ତ ଆଙ୍କର ବହୁତ ଜମି। ସେଥିପାଇଁ ଗଣେଶ ଚତୁର୍ଥୀ ଯିବାର 4-5 ଦିନ ପରେ ହିଁ ଆମର ଚାଷ କାମ ସରିଲା। ଆଉ ସେଠରୁ ମୁଁ କୁଆଡ଼େ ସେ କାମ ସରିଲାଠୁ ଆଉ କୁଆଡ଼େ ଯାଇନି ମାନେ ଅର୍ଥାତ୍ ବର୍ତ୍ତମାନ ମୁଁ ଏତେ ସମୟ ମୁଁ ସକାଳୁ 5ଟାରୁ ସୂର୍ଯ୍ୟ ଉଦୟ ପୂର୍ବରୁ ମୁଁ ଗାଧେ ପୁରା ଇଏ ଯେଉଁ କ'ଣ ଯେ ପ୍ରାୟ ମୁଁ ଜାଣିଲାଠୁ ପ୍ରାୟ ମୋତେ ଯେତେବେଳେ 18-20 ବର୍ଷ 21 ବର୍ଷ ହେବ, ମୁଁ ଯେତେବେଳେ 18 ବର୍ଷ 20 ବର୍ଷ ହେବ ସେତେବେଳୁ ମୁଁ ଭୋରୁ ଗାଧେ ସୂର୍ଯ୍ୟ ଉଦୟ ପୂର୍ବରୁ। ବର୍ତ୍ତମାନ ଗାଧେଇନି ନା କାହିଁକି ଗାଧେଇନି ଯେ ଏ ଯେଉଁ ଚାଷ କାମ ଗୋଟେ ମାସେ ପରେ 2 ମାସ ଲାଗିଲା। କାରଣ ଶୁକୁଲି ଚାଷ ହଉ ତଳି ପାଇଁ ଚାଷ ଆରମ୍ଭରୁ ଯେ ତଳି ପକେଇଲା ପର୍ଯ୍ୟନ୍ତ ରୁଆ ପର୍ଯ୍ୟନ୍ତ ଏଇ ଯେଉଁ କାମ ଲାଗିଲା ଗାଡ଼ିରେ, ଦିନ ସାରା ଗାଡ଼ିରେ ବସି ଚାଷ କରି ମୋ ଦେହ ଖରାପ ହୋଇଗଲା, ମାନେ ପେଟ ବିମାରୀ। ତେଣୁକରି ଏବେ ଚାଷ ସରିଲାଠୁ ଚାଷ ଆହୁରି କିଛି ଦିନ ଥିଲା ମୋତେ ଆରମ୍ଭ ହୋଇଗଲା ଶରୀର କଷ୍ଟ। ତେଣୁ ମେଡ଼ିସିନ ଖାଇ ବଟିକା ଖାଇବାର ଯାଇ କାମ କରିବାର ଏମିତି 4-5 ଦିନ କାମ କଲି। ତାପରେ ଏବେ କାମ ସରିଲାଠୁ ମୋ ଦେହ ଖରାପ ଅଛି, ପୁରା ଭଲ ହେଇନି, ଏବେ କିଛି ଅଂଶ କମିଛି। ସେଥିପାଇଁ ମୁଁ ଏତେ ସମୟ ଯାଇ ଗାଧେଇନି। ଏପଟେ ଆସିଲି। ଏବେ ଆସିଛନ୍ତି ପିଲାମାନେ, ସେମାନେ ଜାଳ ସଂଗ୍ରହ କରୁଛନ୍ତି। ତାପରେ ଘରକୁ ଗଲେ ଗାଧା କରିବି। ଆଉ ତାପରେ ଖିଆପିଆ କଲା ପରେ ଔଷଧ ବି ଅଛି, ଔଷଧ ଖାଇବି। ଦେଖାଯାଉ, ଭଗବାନଙ୍କୁ ଧ୍ୟାନ କରୁଛି ଆଉ କେବେ ଏ ଶରୀର ଠିକ୍ ହେବ। ତାପରେ ଏ ଯେଉଁ ସଂକ୍ରାନ୍ତି, ତ ଆଜିକାଲି ସଂକ୍ରାନ୍ତି, ତାପରେ ଦଶହରା ପରେ କୌଣସି ଅନ୍ୟ କାମ ଦେଖିବା। ଠିକ୍ ଅଛି ବନ୍ଧୁ, ରହିଲି, ନମସ୍କାର, ଜୟ ଜଗନ୍ନାଥ।